ཇུ་ལེ། ལུམ་སུབ་ལ་དྭགས། Hello, ma'am. Lumsub Ladakh is popular women enterprise, women-based enterprise in Ladakh. And through this enterprise, fabric like pashmina, sheep and yak wool have got tremendous attention, fashion industry. Yes. Tell us briefly how Lumsub Ladakh is working now. Yeah. जब लूम्स ऑफ लद्दाख शुरू हुआ था तो एक ये शेयर्ड ड्रीम है। इनकी आप कहानी सुनोगे तो इन्होंने एंटरप्राइज में ब्रेड भी बेचा है पहले लोकल। Okay. आची लामो ने दिहार में भी काम किया है, बहुत सारा ट्रेनिंग्स भी लिया है। Okay. यहाँ लोकल्स में पश्मीना आइडेंटिटी को लेकर भी एक बहुत ख्वाब है। Okay. तो जब हम पर्सनली मेरे लिए 2013 में जब कश्मीरी आर्टिसंस बेच रहे थे दिल्ली में, तो I had a realisation कि if it can be something like a producer organization Okay. where they can band together, business model हो, मार्केटिंग हो, अच्छा ब्रांडिंग हो, so they will not need to step out Okay. अपने गांव से। तो सपनों को मिलना था यहाँ लद्दाख में। Okay. 2013 का मेरा, 2015-16 का उनका, उससे पहले 2000 से पश्मीना promotion programme government का चल रहा है। But how to go about it? So for that we needed to understand कि पहले जो यहाँ ट्रेनिंग इंटरवेंशंस हो चुके हैं उसमें किस तरीके से कुछ चीज़ें सक्सेस हुई या कुछ चीज़ें हैं जिनसे हम सीख ले सकते हैं लोकली, या फिर जो इंटरनेशनली इतना natural luxury fibre है, आपका विकुना है साउथ अमेरिका में या सेंट्रल एशिया में आपका कैश्मीर है, तो वहाँ क्यों ओनरशिप नहीं आ पा रही है लोकल्स के हाथों में? Okay. तो वो सारे को ध्यान में रखते हुए looms of Ladakh producer organisation के फॉर्म में है, जिंदा है, फाइट कर रहे हैं सब मिलके। और क्योंकि ईमानदारी से कर रहे हैं तो मुझे लगता है नेशनली भी लोगों को पता है कि looms of Ladakh brand है। Okay. और इंटरनेशनली भी अब इसको बहुत रिकॉग्निशन मिल रहा है। ཉེ་རང་ངི་དག་ས་ལུམས་ཨོཕ་ལ་དྭགས་སི་སི་ཨི་ཨོ་བཞུགས་ཏེ་ནོག། ཏེ་དག་ས་ང་ཏང་ཊེག་ནོ་ལོ་ཇི་ཡང་མ་མང་པོ་ཞིག་བིང་ཏེ་ཡོད་ཀྱག། ཉེ་ཞའི་ད་མི་མང་གུན་ནི་ཌི་མཱནཌ་གུན་ཕུལ་ཕིལ་ཅོ་ཅེས་སི་ཕི་ཡ་ཊེག་ནོ་ལོ་ཇི་ག་ཟུག་ཞིག་ག་བཀོལ་ལེད། ཉེ་ཞའི་ག་ཟུག་ཞིག་ག་ཨི་ང་ཏང་ལུམས་ཨོཕ་ལ་དྭགས་སི་ནང་ཕྱག་ལས་མཛད་དེ་ཡོད། ཀ་ས། ཏེ་ནེ་ང་ཞའི་ན་ལུམས་ཨོཕ་ལ་དྭགས་ན་ང་ཏང་ཨར་ཊི་ཟན་ང་ཏང་ལ་ཤོ་ཀ་ནེ་མི་གུན་ང་ཏང་ལོ་ཀལ་སི་ང་ཏང་ཨ་མ་ལེ་ང་ཏང་ལ་དྭགས་ལ་ཡོད་ཁན་ཨ་ཅེ་ལེ་ནོ་མོ་ལེ་ཚང་མ་ཡོད་དེ་ནོག་ཡ་ལེ། ཏེ་ནེ་ང་ཡི་དག་ས་ཚོགས་པ་ང་ཡི་ཊེག་ནོ་ལོ་ཇི་ཀ་ཡུས་ཅོ་ཟེར་ན་ང་ཏང་ཕང་ནང་ཏེ་ན་ང་ཏང་ཅར་ཁའི་ཀ་ང་ཏང་སྤི་ནིང་གུན་ཅོ་ནི་ནོག་ཡ་ལེ། བ་ཀི་ང་ཏང་ལུམས་སི་ཀ་ང་ཏང་ལ་ཅོ་ནོག་ལེ། ཝི་ཝིང་ཅོ་ནོག། སྟོལ་ཤོ་ཏེ་ཚང་མ་ང་ཏང་ལུམས་ང་ཏང་ན་ང་ཏང་ནོར་མལ་ང་ཏང་ཨི་ཀ་ཕྲེམ་ལུམ་ཡོད་དེ་ནོག་ཡ་ལེ། ཏེ་ཀ་ང་ཏང་པྲོ་ཌག་ཤན་གུན་ཅོ་ནི་ཡོད་དེ་ནོག། བ་ཀི་ནིཊ་ཝེར་གུན་ང་ཏང་ཅོ་ནི་ཡོད་དེ་ནོག་ལེ། ང་ཏང་ལག་པའི་ཀ་ནེ་ལེན་ཅིག་ན་ང་ཏང་ས་ལེ་ཡུས་ཅོ་ཅིག་ན་ཏེ་ཙོགས་གུན་ཀ་ང་ཏང་ཊེག་ནོ་ལོ་ཇི་གུན་བཀོལ་ལེ་ནི་ནོག་ལེ། འོ་ལེ་ལེ། ཏེ་རིང་ཌི་མཱནཌ་མང་པོ་ཡོང་འདུག་ཨ་ལེ། ཌི་མཱནཌ་རྒྱལ་ལ་ཡོང་འདུག་ལེ། ཡ་ལེ། ཌི་མཱནཌ་མ་མང་པོ་ཡོང་འདུག་ལེ། ཀ་ང་ཡ་མ་ཀུ་ལེ་ཀུ་ལེ་མ་ན་ང་ཞའི་ཌི་མཱནཌ་བོ་ང་ཡ་པུ་ར་ཆ་མི་རུག་ཡ་ལེ། ཅོ་ཅོ་ལེ་ང་ཡ་ཌི་མཱནཌ་ནི་གང་ཅོ་ཡ། བ་ཀི་ང་ཏང་ཨིན་ན་ཀ་ཡོད་ཁན་ང་ཏང་ཨི་ཀ་ཤོ་རུམ་ཡོད་ཡ་ལེ། ཏེ་ཀ་ང་ཡ་སེལ་ཅོ་ཡ་ལེ། འོ་ལེ། ཏེ་ནེ་ཤ་ཀི་ལ་བ་ནོ་ལེ་ང་ཡུ་མོ་ལ་ཟེར་དང་ད། ལུམས་ཨོཕ་ལ་དྭགས་ན་ཨེག་པྲ་ཝེཊ་ཧེ་ཝུ་མེན་ཀེ་ལི་ཡེ། ཏེ་ནེ་ཙམ་ཞིག་ང་ཏང་བུ་མོ་གུན་ལ་རྒྱུ་ནོར་དཔལ་འབྱོར་རི་ནང་ང་ཏེ་ནེ་དབང་ཆ་དང་ལྡན་ཁན་ཅིག་གྱུར་ཅེས་སི་ན་ཙམ་ཞིག་རོགས་སླེབས་ཏེ་འདུག། ཨིན་ན་མང་པོ་ཨི་ཟུག་གི་རོགས་མང་པོ་སླེབས་ཏེ་འདུག་ཡ་ལེ། ང་ལ་ཨི་སང་ང་ཞའི་ཨི་ལུམས་ཨོཕ་ལ་དྭགས་པོ་དྲུལ་ལེ་ཤག་ང་རང་17 ཨིན་པ་ལེ། ཏེ་སང་དྲུལ་ལེ་སང་ང་ལ་ཚང་མས་རང་རང་ཨི་ཟུག་གི་རང་རང་དོན་ཅོ་ཁན་མང་པོ་འདུག་པིན་ཡ་ལེ། མ་ག་ཏེ་རང་དོན་ཅོ་ཁན་བོ་རང་ཨི་ཅོས་ཏེ་ནང་ང་ཏང་ཧ་ཏི་ཅི་ཅི་ཀ་མ་ནེ་ཁེབ་མ་ནེ་ཨི་ཟུག་མ་ཡིན་ན་ནོག་ཡ་ལེ། འོ་ལེ། མི་སལ་ཀེ་ཏོར་པར་བུ་མོ་ཅི་ཅི་སྤེ་ནིན་བཏང་ན་ལེ་ཁོ་ནི་ཉི་མའི་ནང་ཀ་ཤུག་ཉིས་ལ་ན་ལེ་ཏེ་ཉིས་པོ་ཏེ་ན་ཧ་ཏི་ཡུ་ཀ་ཁེས་པ་ཡང་ཁོ་ལ་མར་ཀེཊ་ཅིག་ཅང་ཁོ་རང་ཅིག་པ་ཅོ་ཅེས་སི་ཟུག་ཞིག་ཆ་མི་རུག་ཡ་ལེ། ཏེ་ཕེ་དག་ས་ང་ཏང་ཨི་ལུམས་ཨོཕ་ལ་དྭགས་ཚུགས་པ་ནེ་ཕར་ལ་ཚང་མ་ཨིན་ན་ཡོངས་ཏེ་ཚང་མ་ཨ་ཅེ་ནུ་མོ་ཚང་མ་ཅིག་སྒྲིལ་སྐྱོད་དེ་ཚང་མ་ཨི་ཟུག་ཅོ་ཡ་ཟད་པ་སང་དག་ས་ཚང་མ་ཅིག་ན་ཅིག་ན་མ་ལོབས་ཁན་གུན་ནང་ལོབས་ཏེ་མི་ན་མི་ན་ལས་ལོབས་ཏེ་སུ་སང་སུ་དྲག་ག་ཅོས་ཏེ་ཡ་ལེ། དག་ས་སུ་སང་སུའི་ནང་ང་རང་རང་ཨི་ཟུག་གི་པེ་ནེ་གུན་རང་རང་དབང་ཆ་རང་རང་ཀ་ཟུག་མེ་ན་ཅོས་ཏེ་མེ་ན་སེམས་དྲང་པོ་ན་མཉམ་པོ་ཅོས་ཏེ་ ཏེ་ཟུག་ཅོས་པ་སང་ད་དག་ས་ཡ་ལེ་རང་རང་ཨི་ཟུག་གི་པེ་ནེ་གུན་རང་རང་ཨི་ཀའུན་ནེ་ན་བདེ་མོ་ཅོས་ཏེ་སྐྱོད་པ་སང་ཁོང་ལ་ཏེ་བོའང་བདེ་མོ་ཚོར་ཏེ་དག་ས་ཨི་ལས་གུན་ཅོ་ལ་ཨི་ཙམ་མི་ཟུག་གི་འདོད་པ་ཡོང་དུག་པ་ཡ་ལེ། མ་ལབ་མཚན་ལ་ཉིན་ལ་དག་ས་ང་ཡི་ཅོན་ལེ། ཉི་མ་ཡང་ན་ཟུག་ཕྲུ་གུ་ནི་ལས་ཡང་མ་ནེ་རང་ཁང་པའི་ལས་ཤིག་ཡོད་ན་ལེ་ཞིང་པ་ཏེ་ལས་ཡོད་ན་ཏེ་གུན་ཟ་ཏེ་མཚན་ཉི་མ་ཅོས་ཏེ་ཁོ་ནི་ཅོས་ཏེ་རང་ན་རང་སྐྱིད་ལ་ཡོངས་ཏེ་དག་ས་ཚང་མ་སུ་ཞིག་ཏིས་བཏང་ནང་ང་ལི་སང་ང་ཞ་ཨི་ཙམ་མི་ཟུག་གི་ཐོམ་པེ་ཀ་ལེབ་པེ་དུག་ད་རང་ང་ཞ་ཨི་ཟུག་གི་གོ་ཤིས་ཅོ་ཅེས་ཨིན། ང་ཞ་ད་རང་ཨི་ཀ་ནེ་ལག་ལེན་ཅོ་ཅེས་ཨིན་ཟེར་ན་ཡང་ང་ཏང་ཨིན་ན་ཡོད་ཀ་ནེ་བུ་མོ་མན་ཏེ་ཡང་ཕི་ལོག་ཡང་བུ་མོ་ང་ཏང་ང་ཅི་ནེ་མོ་ནང་སྐྱོད་དུག་ཡ་ལེ། ང་ཞ་ཨིན་ན་ནེ་ལས་ཐོབ་པ་མི་ནོག་ལེ། ང་ཡང་ཅོ་མི་ནོག་ལེ། ཏེ་ནེ་ང་ཞ་ཅོ་མི་ནོག་ཟེར་ཏེ་ཨ་ཟུག་ཅོ་མི་དེ་ཡ་ལེ། སུ་སྐྱོད་ནང་ཉེ་ཞ་ལ་རང་ཨིན་ལག་པེ་ཀ་རང་ཨི་ཟུག་ཤིག་ཡོད་ན་ཧུ་ནར་ཡོད་ན་ཅི་ཡ་ལེ། ཚང་མ་སྐྱོད་ད་ཟ་ཉིན་དག་པ་ནེ་དྲང་པོ་སེམས་པ་དྲང་པོའི་ཐོག་ནེ་ཅོ་ཟ་ཏེ་ན་ཚང་མ་ཨི་ཟུག་ཅོས་ཏེ་ཚང་མ་ཐ་ཏེ་ཚང་མ་ཨི་ཟུག་ཅོས་ཏེ་གཅིག་སྒྲིལ་ནང་པོ་ལས་ཏེ་ལྡེམ་པོ་འགྲུལ་དུག་པ་ས་ལེ། འོ་ལེ་ཏེ་ནེ་ཡུ་མོ་ལ་ཟེར་དང་ཉེ་རང་དག་ས་ཨི་ལུམས་ཨོཕ་ལ་དྭགས་སི་ན་ཕྱག་ལས་མཛད་ཅེས་པེ་བཞག་སྟེ་ཉེ་རང་ལ་ག་རྩལ་ཅིག་ཡ་སྐིལ་ཅིག་ཡོད་ལེབས་ཡོད་དེ་ནོག་ཀ་བོ་བཞག་སྟེ་ཉེ་རང་ཕི་མ་ཡང་དཔའ་ངམ་ཞིག་ཚོར་ར་ད་ལ། ཏེ་ཙམ་ཞིག་ལོབས་སེ་ཅི་རིག་ཤེས་ཟེར་ཉེ་ཞ་གུན་ལ། གོ་མ་ད་ང་ཡ་ཅང་མེད་ན་ཏེ་ན་ལ་ཅེས་ནང་ཁར་ཅི་ཞིག་མ་ནེ་མེད་པིན་ཡ་ལེ། ཏེ་སྟིང་ནེ་ང་ཞ་རང་ཨི་ཟུག་ཅོས་ཏེ་མེད་ན་ཅོས་ཏེ་ད་ང་ཏང་རྒྱབ་པ་དུག་མི་གོ་སོག་ཨ་གེ་བིང་གོ་སོག་བསམ་སྟེ་ཡ་ལེ། ཨི་ཟུག་ཅོས་པ་སང་ཨིན་ན་མེད་ན་གོ་མ་ཅབ་ང་ཡི་གུ་ཟུག་པོ་ཆ་ཅིག་པོ་ན་ང་ཕུ་ར་ཨི་ཟུག་ཅོ་ལ་ཡོད་པིན་ཡ་ལེ། ཀོ་ལ་གོན་ལ་ལྟས་ཏེ་ང་ཏང་ཨ་འོ་ཡོང་ང་ལྟས་སེ་ཅོ་ཁེ་ནོག་པ་ལེ། འོ་ཏེ་བོ་ཁྱེར་ཀ་ནི་ཀ་ཡོད་པིན་ཡ་ལེ། ཏེ་སྟིང་ནེ་ང་ཞ་ཧར་མ་ནེ་ང་ཏང་ལོ་གསུམ་མི་སྟིང་ནེ་ཨི་ཟུག་ཆེད་པ་ལེ་ཨི་ལེག་ཤན་ཅིག་ལེ། ཏེ་ནེ་ཨི་ལེག་ཤན་ཚོགས་པ་སང་ཡང་ང་ཡ་ཨི་ལེག་ཤན་ནེ་ན་ལངས་པ་སང་ཡང་ཏེ་ན་ང་ཨི་ཟུག་སོང་ཡ་ལེ་ཨི་ལེག་ཤན་ནེ་བིང་ལེ། ཏེ་ནེ་བིང་པ་སང་ཏེ་སྟིང་མོ་ནེ་ང་འོ་ཏེ་ཨི་ཟུག་པེ་ཀ་ནེ་ཀེ་ཤ་རི་ཀ་ལེབ་ལེ། ཏེ་ནེ་ང་ར་ཏེ་བོ་སེམས་མ་རག་ལེ་ཀི་མ་ལབ་ང་ངལ་ན་ཨི་ཟུག་དུག་སྟེ་ཨི་ཟུག་ཞིག་སོང་ཏོག་ད་མ་ལབ་བུད་ཏོག་ལོ་བུད་ཁན་བུད་ཚར། ད་ང་ཨ་གེ་ལེབ་སྟེ་མ་ལབ་ང་ཏེ་ནང་ཅིག་ཧུ་ནར་ཅིག་ཡོད་ཚུག་ད་ང་ཏང་ཅོས་ཏེ་ཡང་ང་ཏང་ཁྲོ་པ་འདྲ་འདྲ་ངན་ངན་གུན་ལང་ཤ་ཏེ་ཁོང་གུན་ན་ཁྱོངས་ཏེ་ཨི་ཟུག་ཅོ་གོ་སོག་ཙམ་མ་ང་རང་ན་རང་ཚ་གི་ཟུག་ཞིག་ཡོང་རག་ལེ་ཀོན་ཕི་ཌེནས་ཞིག་ལེ། འོ་ལེ། ཏེ་ནེ་ཉེ་རང་སི་བོ་ཞིག་སོང་ཙམ་ཞིག་པྲའུཌ་ཕིལ་ཚེར་ན་ཉེ་རང་ཙམ་ཞིག་དྲག་པོ་ཚོར་རག་ད་ཨ་ཡང་བུ་མོ་གུན་ན་ཉམ་པོ་ལུམས་ཨོཕ་ལ་དྭགས་མ་མིང་ཅན་ཅིག་ཨིན་ནོག་ད་ས་ལེ་ད་དག་ས་ང་ཏང་ང་ཨི་ཀ་ལུམས་ཨོཕ་ལ་དྭགས་ན་སི་ཨོ་ཨིན་ནོག་ཧ་ལ་ལེ། ཏེ་མ་ང་ཏང་ང་རང་ང་ཏང་ཚེག་ཞིག་ག་རབ་ཆ་རག་ཡ་ལེ་ཅི་ཟེར་ན་གོ་མ་ང་སི་ཊར་ཊིང་ན་ཕ་ལ་ང་ཏང་ང་ཡ་ཨི་ཀ་ལུམས་ཨོཕ་ལ་དྭགས་ཚུགས་པ་ན་ཕ་ལ་ང་ཨིན་ཡ་ལེ་ཨི་ཀ་ཨོ་ཕིས་བེ་རར་ང་ལ་ཡོད་པིན་ལེ། ཏེ་ཟ་ང་པྲོ་ཌག་ཤན་སི་ཊར་ཊ་པིན་ཡ་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་པྲོ་ཌག་ཤན་ང་ཏང་སྟ་ཟ་ན་ང་ཏང་ལ་ཞིག་ཀ་ཟུག་ཞིག་ཅོ་གོས་དུག་ས་ཁན་ཏེ་ཚང་མ་ང་ཏང་ལྡེ་མོ་ཅོས་ཏེ་ང་ཏང་སེམས་པ་དྲང་པོའི་ཐོག་ནང་ངེ་ཅོས་པིན་ད་ཏེ་ན་ཏི་ཇ་བོ་ཡུ་ཡོང་སེ་ནོག་སམ་ཁན་བོ་ཡོང་རག་ཡ་ལེ། ཏེ་ནེ་ད་མ་ཐབ་པོ་ཆ་རག་ཅི་ང་ཏང་ཨི་ཟུག་ཞིག་ད་རུང་ང་ཏང་ཡོང་ཅེས་ཆ་ནེ་ཨ་ཅེ་ནོ་མོ་ཚང་མ་ང་ཏང་ཙམ་ཞིག་ལས་ཨིན་ན་ཅོས་ཡོད་ནང་ཏེ་བོ་ང་ཏང་ཨི་མན་དར་རི་ཉམ་པོ་ཅོས་ཧ་ལ་ལེ། ཀ་བོ་ང་ཏང་ཨི་ཟུག་ཞིག་ང་ཏང་རང་ཉན་ཁན་བོ་ཅོས་མ་ཉན་ཁན་བོ་ང་ཏང་རང་རྒྱལ་དང་སེང་མ་ཅོ་ང་ཏང་ཙམ་ཞིག་ཉན་ཁན་བོ་ང་ཏང་ལག་མོ་སེམས་པ་ལག་མོའི་ཐོག་ན་ཅོ་གོས་ཤེས་པོ་མ་ཁག་ཅན་དུག་ཡ་ལེ། ཏེ་ནེ་ཨིན་ན་ཏེ་ན་བཞག་སྟེ་ང་ཏང་ཨིན་ན་ཨི་པོ་ཟི་ཤན་ཅིག་གང་ལེབ་ཅེས་སི་ཏེ་ན་ཡང་མི་ཚང་མ་ང་ཏང་ཡང་བུ་མོ་ཚང་མ་ལའང་ཅན་སི་ཐོབ་ཨིན་སམ་རག་ཡ་ལེ། ཏེ་ན་ང་ཟུག་སྐྱིད་པོ་ཚོར་རག་ལེ་དག་ས། आप ये लुम्स ऑफ लद्दाख में एक ऐसा स्ट्रेटजीज के हिसाब से आप उनको मदद दे रहा है। तो आप बताइए, 4-5 साल से कि आप लोग इन रूरल वीमेन को स्किल दे रहा है, उनको एम्पावर करने के बहुत सारे प्रोग्राम चला रहा है, तो कैसा चेंजेस देखा वुमेन में? अभी देश में जो प्रोड्यूसर ऑर्गेनाइजेशंस का, producer company brands का जो इकोसिस्टम है, उसमें इंक्यूबेशन स्टेज में एक फंडिंग होती है, जिससे वो अपना स्किल, मार्केटिंग सब पे फोकस कर सकें। और इस तरह के ऑर्गेनाइजेशंस का सक्सेस रेट 50% है। और 10 से 15 साल लग जाते हैं इंस्टीट्यूशन बिल्डिंग में, वो ownership member level तक लाने में, कि वो खुद से बोलें कि इलेक्शन में हमें खड़े होना है। लूम्स ऑफ लद्दाख का अभी 20 तारीख को मई में 5 साल पूरे हुए। पहले 3 से 6 महीने के लक्सल की ट्रेनिंग के बाद, वेरी ग्रेटफुल, इनका एक सब्सिडाइज्ड शोरूम भी है, लेकिन इंक्यूबेशन का इनके पास कोई फंडिंग नहीं था। तो उसमें पार्टनरशिप्स के थ्रू और इन्होंने खुद अपनी जिद से फोर्थ ईयर में फंडिंग लेके आए हैं। दूसरे इलेक्शन का डिमांड नीचे से आया है। औरतों ने वो डिमांड किया इलेक्शन का। तो मुझे लगता है क्वालिटेटिवली हम बहुत आगे बढ़े हैं और बहुत जल्दी बढ़े हैं, क्योंकि यहाँ के लोग, मुझे लगता है, खुद से ही इतने स्वाभिमानी हैं। और क्वांटिटेटिव टर्म्स में हमारा टीम है, जिसमें हमने बिजनेस के break even projection भी किया है। में हमने फर्स्ट 4 इयर्स में इतना स्ट्रेंथन किया लूम्स ऑफ लद्दाख को कि कोई दबाना भी चाहे तो अब उस नाम को नहीं छुपा सकता। लूम्स ऑफ लद्दाख कौन है, अगर ये कोई सवाल पूछता है तो मतलब ये सवाल का तर्क मुझे समझ नहीं आता। अब break even projection इनके सामने है, पूरा एक एडवाइजरी टीम इनका है खड़ा साथ में। ओके। हमें मैन्युफैक्चरिंग स्केल को अचीव करना है। Okay. Quality control में हम आगे आए हैं। Okay. Research and development भी चल रहा है हर स्टेज में, चाहे वो प्रोडक्शन में yarn, natural dying, weaving हो या गारमेंट कंस्ट्रक्शन हो। इंफ्रास्ट्रक्चर बिल्डिंग पे भी जो विजन है कि ग्राम स्वराज का मॉडल होता है कि डिसेंट्रलाइज्ड आपके, मतलब हर गांव में अपने आपके प्रोडक्शन सेंटर्स हों और centralized quality control and head office हो। मतलब हर फ्रंट पे अब फाइट है और जिसमें सब मिलके लगे हुए हैं। जब से लद्दाख यूटी बन गया, तब से एलजी आर के माथुर की तरफ से ये पश्मीना एंड लद्दाख फैब्रिक का डेवलपमेंट पे बहुत फोकस चल रहा है। तो आपके लूम्स ऑफ लद्दाख के जर्नी में ये गवर्नमेंट का फोकस कैसे मदद रहा? एलजी सर से हम अभी परसों भी मिले थे and he is very warm, very welcoming, बहुत मोटिवेटिंग है। वो चाहते हैं कि यहाँ के जो पश्मीना ग्रोअर्स हैं, याक ग्रोअर्स हैं, शीप, इन सब का बैलेंस बना रहे, इनको ज़्यादा वैल्यू एडिशन हो और इनको ज़्यादा अर्निंग हो, उनका पूरा फोकस और सपोर्ट है। सब्सिडाइज्ड जो शोरूम है लूम्स ऑफ लद्दाख का, वो उन्हीं के बदौलत तो है। ओके। हाँ। और ये नाबार्ड के साथ आप लोग कुछ प्रोग्राम चला रहा है, जी। क्या होगा, कैसे लूम्स ऑफ लद्दाख को फायदेमंद होगा कि ये नाबार्ड के साथ काम करते हुए? बिल्कुल। तो जैसे मैंने अभी मेंशन किया था कि इंक्यूबेशन स्टेज में प्रोड्यूसर ऑर्गेनाइजेशन को वो वाला फंडिंग नहीं था। ओके। तो अब आईसीआईसीआई बैंक और नाबार्ड का जो Section 8 not for profit company है नैब फाउंडेशन, ये दोनों ही equal amount of money लेके आए हैं। ओके। उस ऑर्गेनाइजेशन जो प्रोसेसेस को स्केल अप करने के लिए, उसके इंस्टीट्यूशन बिल्डिंग में और स्ट्रीमलाइनिंग करने के लिए, तो इन दोनों का जो फंडिंग है, वो आपका जो central quality control atelier head office है, उसके लिए मतलब काम में आएगा। प्लस जो डिसेंट्रलाइज्ड चुशूल में वर्क स्टूडियो और डॉर्मिटरी बनेगा, जो passive solar heating के थ्रू बनेगा, जिसमें सोनम वांगचुक जी के हायल जो हैं, वो इम्प्लीमेंटिंग पार्टनर हैं। जो हेड ऑफिस कूजे वाला है, उसमें अर्थलिंग, संदीप बोगादी जी का है, वो उसमें इम्प्लीमेंटिंग पार्टनर है। तो इंफ्रास्ट्रक्चर का ध्यान रखा जाएगा, उस पे वर्क होगा। स्किल बिल्डिंग पे वर्क होगा कि एडवांस्ड लेवल का, कि अब वो export level plus local economy में भी इतना जो गुंचा का फिर से डिमांड रीजनरेट हुआ है, उसको एड्रेस कर सके। मार्केटिंग पे भी उतना ही मतलब फोकस रहेगा और जो administrative cooperative costs होती हैं, वो कवर होंगी। बिजनेस प्लान का जो break even year है ना, उसको रियलाइज करने में ये सब हमारे साथ जुड़े हैं। और इसमें मैं थोड़ा royal Enfield, Exim bank, SIDBI का जो सिडबी स्वावलंबन चैलेंज फंड जो लूम्स ऑफ लद्दाख ने हाल ही में जीता है, जिसमें डिजिटाइजेशन पे फोकस होगा, उन सबको भी मैं धन्यवाद कहना चाहूँगी। और ये लूम्स ऑफ लद्दाख प्राइमरीली ये निटिंग पे, तो उसको एक्सपैंड करने को कुछ प्लान है? गोंचा बनाना, लद्दाख बेस्ड डिमांड का फुलफिल करने का? बिल्कुल, किसी भी मतलब अर्थशास्त्र में दो सर्कल तो चलने चाहिए। एक्सपोर्ट वाला भी है कि लिमिटेड नीश कलेक्शन जो एक्सपोर्ट लेवल का हो, उतना क्वालिटी कंट्रोल हो, उतना मैन्युफैक्चरिंग का स्केल हो। लेकिन हमेशा से कोई भी इकोनॉमी सस्टेनेबल तब होती है जब अपने लोकल सर्कल को कंप्लीट करे, है ना, life cycle approach हो। तो लोकल इकोनॉमी और गोंचा का गारमेंट कंस्ट्रक्शन, इस सब में ये लोग आगे बढ़ के आए हैं और अब ये औरों को अब ट्रेन भी करेंगे जो मेंबर ओनर बनना चाहते हैं। तो सिर्फ निटिंग नहीं, spinning, weaving, knitting, garment construction और बिजनेस और मैनेजमेंट स्किल्स भी, ये सारे ही हैं जो जब तक ये बहुमुखी विकास नहीं होगा, तब तक जो इनका ओनरशिप है वो इनके हाथ में नहीं आएगा पूरी तरीके से। བསོད་ནམས་ལྷ་མོ་མོལ་ལ་མཛད་དང་། ཉེ་རང་ད་དག་ས་བུ་མོ་ཉི་ཤུ་ནང་འཐུས་མི་ཙམ་ཞིག་ཡོད། དེ་ནས་བུ་མོ་རེ་རེས་ད་ཙམ་ཞིག་ཡོང་སྒོ་ལེན་ནི་ཅིག་ཡིན་ནོག། ང་ཏང་གཅེན་མོ་200 ཞིག་ཡོད་དེ་ནོག་ཡ་ལེ། དེ་ནས་ཁོང་ནི་ང་ཏང་ཡོང་སྒོ་ང་ཏང་ཁོང་རང་ངི་ཙམ་ཞིག་ང་ཏང་ཨིན་ན་ང་ཏང་ཊའིམ་བཏང་སྟེ་ང་ཏང་ཁོང་ནི་ལས་ཅོ་ཡིན། དེ་ན་ནང་བཞིན་ཅིག་ཁོང་ན་པེ་ནེ་ང་ཏང་ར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 ང་ཨེ་ཀའུན་ཊི་ན་ཆེན་ནི་ནོག་ཡ་ལེ། བ་ཀི་ང་ཏང་ཡང་ཨིན་ནེ་ཀ་ང་ཏང་ཨོ་ཕིས་སི་ན་ང་ཏང་ལས་ཅོ་མཁན་ང་ཡ་མི་ད་བུ་མོ་ང་ཡ་ལྔ་ཡོད་ཡ་ལེ། ཁོང་ང་ཡ་ཀའོ་ང་ཡ་ཨི་ལེག་ཤན་བཏང་སྟེ་ 2020 ནོ་ཝེམ་བར་ན་ང་ཡ་ཨི་ལེག་ཤན་བཏང་སྟེ་ང་ཡ་ཇི་ཏའི་སོང་སྟེ་དག་ས་ཨིན་ན་ཨོ་ཕིས་སི་ན་ང་ཏང་ཅི་ཚང་མ་མ་ཏལབ་ཁོང་ང་ཏང་མེ་རམ་ནེ་གུན་ཤོད་ན་ཡ་ང་ཏང་ཨིན་ན་བིས་ནེས་སི་སྐོར་ལ་ཅི་ཟུག་ཐབས་ཤིག་ང་ཏང་ཅོ་གོས་ཤོད་ན་དེ་ཚང་མ་ང་ཡ་སང་ཀ་ལོགས་ཏེ་ཡང་ཅོ་ནོག་ཡ་ལེ། བ་ཀི་མེམ་བརས་གུན་ནི་ཁོང་རང་གུན་ནི་ལས་ཀི་ལས་ང་ཏང་ཙམ་ཞིག་ཁོང་ནི་ཀ་ང་ཏང་སྤི་ནིང་ཅོ་འགྲོ་ཡ་ནི་ཊིང་ཅོ་འགྲོ་ཝི་ཝིང་ཅོ་འགྲོ་དེ་ན་ཧི་སབ་ཞིག་ཡ་ཁོང་ན་པེ་ནེ་ཐོབ་ཨིན་ཆ་ནོག་ལེ། ཁོང་གུན་ན་ང་འདུག་སྟེ་ཁ་ལ་ནོག། ཀ་ས། ད་ང་ཏང་ཝི་ཝིང་ཀ་གུན་ནི་ཝི་ཝིང་ཅོས་ཏེ་གུན་ང་ཏང་སེན་ཊར་ལ་ཡོངས་ཏེ་ང་ཏང་ཅོ་ནོག་ཡ་ལེ། བ་ཀི་ང་ཏང་དེ་ང་ལ་ང་ཏང་ཚང་མ་སེན་ཊར་ལ་ང་ཡི་བུ་མོ་ཚང་མ་སེན་ཊར་ལ་འཛོམས་ཏེ་ག་རི་བཞི་10 ན་བཞི་ཙོགས་པ་འདུག་སྟེ་ཁོང་ནི་ལས་ཅོ་ནོག་ཡ་ལེ། བ་ཀི་ང་ཏང་ཀོ་བིཌ་རི་སྟིང་ན་ཙ་ཞིག་ང་ཏང་གེབ་སོང་པ་སང་ན་ཁོང་ཁང་པ་འདུག་སྟེ་ཡང་ཁོང་ནི་ལས་ཁུར་ཏེ་ཁྱེར་ཏེ་དེ་ནས་ཡང་ཞག་ཞིག་འཛོམས་ཏེ་ཁོང་ནི་ཡང་ལས་གུན་ཇ་མ་ཅོས་ཏེ་དེ་ནས་ཡང་ཨི་ཀ་ཀ་སྟེ་ང་ཏང་འོ་ཙོགས་ལ་ལས་ཅོ་ནི་ནོག་ལེ། བུ་མོ་ཚང་མ་ཅོ་ནི་ནོག་ལེ། འོ་ལེ་ཉེ་རང་ཟེར་མོ་ལ་ཛང་དེ་རིང་ད་ཉེ་རང་ཀའུན་ཊིང་ངི་ལས་པོ་ཤེས་ཏེ་རག་ཀེ་ཤ་རི་ཙམ་ཞིག་ངེ་ཞ་ཟུག་ཕན་ཐོགས་ཅན་སོང་། ཕན་ཐོགས་ད་ང་ནས་སྤུས་ཏེ་དེ་ཨི་ཟུག་པོ་སོང་ཡ་ལེ་ཀ་ས། ང་ནས་སྤུས་ཏེ་དེ་ཕན་ཐོགས་པོ་སོང་ལེ། ཅི་ཟེར་ན་ཀ་ཏོ་ང་ཞེ་ཨི་གཞུང་མེ་ཀ་ཡ་ལེ་ཅི་ཨི་ཟུག་ཞིག་ཆ་ནང་ཀ་ཀ་སེ་ཞིག་ཆ་ནང་ཀ་ཨི་ཟུག་ཞིག་ཆ་ནང་པུ་ར་ཨི་ཟུག་ཡོང་ངོ་སྨོ་ན་མཉམ་པོ་དེ་ཨི་ཟུག་ན་མཉམ་པོ་ཅོས་ཏེ་ཡ་ལེ། མཉམ་པོ་མཉམ་པོ་ཨོ་ཌིཊ་ཡང་ཅོས་ཏེ་ཡ་ལེ། ཟླ་དྲུག་པ་རེ་ཅོས་པ་སང་དེ་ནི་ང་ཡ་ཏོ་པ་ཏ་ཆ་རུག་ལེ། ཨི་ཊའིམ་པེ་ཀ་ཨི་ཙམ་ཞིག་ཡོངས་ཏོ་ཨི་ཊའིམ་པེ་ཀ་ཨི་ཙ་ཅིག་ང་ཏང་གིན་ལ་ལེབ་ཏོག་ཟེར་ཀ་ནི་ཨི་ཟུག་པེ་ཀ་ནི་ང་ཡ་པ་ཏ་ཆ་རུག་ཡ་ལེ། དེ་ནི་ང་ཡ་དག་ས་ཨི་བུ་མོ་གུན་ནི་ལས་ཏེ་ལྡེ་མོ་ཅོས་ཏེ་ཨི་ཟུག་ཡ་ད་རང་ར་ཨི་ཟུག་པོ་པེ་ནེ་ཏང་ཅེས་པེ་བཞག་སྟེ་ཚང་མ་མེ་ན་ཅོས་ཏེ་ལས་པོ་ཅོས་པ་ཡ་ལེ། པེ་ནེ་ཏེ་ཨི་ཟུག་པེ་ཀ་ལེབ་ཏེ་འདུག་ལེ། ང་ལ་ང་ཏང་མ་ནེ་ཨི་ཟུག་ཞིག་གི་ཀ་ལེབ་ཏེ་ན་དག་ས་ཏེ་ཀེན་ལ་ལེབ་ཏེ་ཨི་ཟུག་པོ་མ་ནེ་ཁེ་ཏོག་ག་ལེབ་ཏེ་ཚང་མ་ཨི་ཟུག་སོང་སྟེ་ཡ་ལེ། ང་ལེ་སང་མང་པོ་ཨི་ཟུག་སྐྱོད་དེ་འདུག་ཡ་ལེ་ཚང་མ། ཨིན་ཊ་རེསྚ་མ་ཨོ་ལོ་གཅིག་ཨིན་ན་ཙམ་ཞིག་ཀ་མ་ཨི་ཛད་དེ། ལོ་གཅིག་ཨིན་ན་ཏོ་ཆ་རུག་ཡ་ལེ། དག་ས་ད་ཀོ་བིཌ་རི་བ་ཇ་སེ་ང་ཡ་ཙེག་ཤོ་རུམ་བོ་ཨི་ཟུག་ཆ་རུག་ཡ་ལེ། མན་ན་ང་ཏང་ཨིན་ན་ང་ཨང་རེ་སི་ཡོང་ཨང་རེ་སི་སྐྱོད་ནོག་པ་ལེ། ཨོ་ཏེ་གུན་སྐྱོད་པ་སང་ལེ་ན་ང་ཅ་ཨི་ཟུག་གི་ལག་དྲུག་ལུ་ནང་ཆ་རུག་ཡ་ལེ། ཨང་རེ་སི་ཟུག་ཊའིམ་པེ་ཀ་ལེ་ཏེ་མེ་ན་དགུན་བོ་ནང་ཨི་ཟུག་གི་སྤིཌ་དི་གོ་མ་བོ་ཀ་ཏེ་ཙམ་ཞིག་ཆ་མི་རུག་ཡ་ལེ། ཅི་ཟེར་ན་ང་ཏང་ལ་དྭགས་པ་འོ་ནི་ཏེ་ཙམ་ང་ཏི་ཨི་ཟུག་པོ་ཡུས་ཅོ་ཡ་མ་ཛད་པ་སང་ལེ། ཏེ་རྒྱ་གར་ཕྱི་རྒྱལ་ལ་སྐྱོད་མཁན་གུན་ནི་ཀ་ནེ་ཏེ་ནི་ང་ཏང་ཆེ་ས་ད་སང་ཆ་རུག་ཡ་ལེ། ཨི་ཟུག་སི་ཛན་ནི་ཧི་སབ་ཆེ་ཆ་རུག་ལེ་ཀ་ས། བ་ཀི་ང་ཞི་ཞུང་ཞུང་ཡང་ཌེ་ལི་ཝེ་ལི་ཟེར་ཙོགས་ཡང་ང་ཏང་ཏེ་ངོ་ལ་སਟོལ་ང་ཡ་ཁ་ཁྱེར་ར་ཡ་ལེ། ད་ས་ཀ་མེ་ལ་ཙོགས་ཏེ་ངོ་འདུག་ཡ་ལེ། ཅི་ཟེར་ན་ये हम लोग वहाँ पे जाके मतलब बताते हैं ये कैसे करते हैं, सब कहानी वहाँ पे सबको शेयर करते हैं कि ये कहाँ से आता है, ये कौन बनाता है, ये सब वहाँ पे शेयर किया तो सबको अच्छा लगता है, हाँ, ये प्योर है कि ये सब हमें खरीदना चाहिए बोल के इतना खुशी खुशी से, मतलब हमें इतना महंगा लगता है कि हमें खुद खरीद नहीं सकते, तो बाहर वाले इतना खुश होके जाता है कि ये हाँ, औरतों वाले जो लद्दाख की जो औरतें हैं उन्होंने बनाया है, रॉ मटेरियल वहीं इसका है, तो ये प्योर ही है, लेकिन इसमें कुछ वो नहीं हो सकता, मतलब मिक्स विक्स नहीं हो सकता बोल के वो लोग बहुत खुश होते हैं कि ये हाथ का काम है। ऐसा सोच के एनकरेजमेंट मतलब देते हैं। अच्छे से खरीद के ये जो ईमानदारी से अभी लद्दाख का पश्मीना याक का इंडस्ट्री चल रहा है ना, ये ऐसे ही बना रहना चाहिए, क्योंकि यही इसका ओनरशिप और इसकी ट्रांसपेरेंसी, वही इसकी यूएसपी बनेगी। इसको जितना हम डाइल्यूट करेंगे, फिर हमें वो दूसरे रास्ते में नहीं जाना है। अभी आप लोग यहाँ आए और यहाँ से और ऊपर ही जाना है। ཨོ་ཏེ་ཡང་འདུག་ཡ་ལེ། ཏེ་ནེ་ང་ཏང་པུ་ར་ང་ཏང་ན་ལག་ཏོན་ཟེར་པ་ཡ་ལེ། མ་ནེ་ཕྱི་རྒྱལ་པ་ང་ཏི་སི་ཊོ་རི་ཚོར་ཏེ་ན་ཡ་ལེ། ཅི་ཅི་ཡང་ཉུང་ཉུང་ཅིག་མེད་འགྲོ་ལེ། ཏེ་ང་ཏང་ཀ་ནེ་སི་ཊོ་རི་ཚོར་ཏེ་ཁོ་ནེ་ཏེ་ཡང་ཉོ་རུག་ལེ། ཁ་ཅིག་ཉོས་ཏེ་ན་ཡང་ཁོ་རང་ནི་གིཕ་ཊ་དྲག་པོ་དྲག་པོ་ནོང་ན་ཡ་ལེ། ཉོས་ཏེ་ཁྱེར་ཏེ་ན་ཁོ་ར་ཡུལ་ཆུ་ཅེས་མེད་ནང་ཁོ་ར་ཡུལ་ལ་ཡང་མི་གུན་ལ་ཁྱེར་རུག་ལེ། ཅི་ཅི་ཨི་ཟུག་པོ་ཏེ་མོ་ཁྱེར་ར་ལག་ཏོན་ཨིན་ནོག་ཁྱེར་ར་ཨི་ཟུག་ཅོས་ཏེ་ཧྲི་མ་ཧྲི་ཨིན་ནོག་པིའོར་ཨིན་ནོག་ད་ཏེ་ཐ་ཏེ་ང་འོ་ཟུག་མང་པོ་ཁྱེར་ཀ་ན་ཡོང་འདུག་ཡ་ལེ། ཁྱེར་ཏེ་སྟིང་མོ་ནེ་ཏེ་ནེ་ང་ཏང་ཇའོ་བང་ལེབ་འདུག་པ་ལེ། ཨི་ཟུག་ཨི་ཟུག་འདུག་བདེན་པའི་ཨི་ཟུག་རང་ལག་ཏོན་མེད་ན་ཅོ་ཀ་ཨིན་ནོག་ཁྱེད་རང་ཨ་མ་ཚང་མ་གཅིག་ནེ་གཅིག་ཨི་ཟུག་ཅོས་ཏེ་ཁྱེད་མེད་ན་ཅོས་ཏེ་ཅོས་ཏེ་ནང་ཐ་ཏེ་ཡང་ང་ཏང་ཨི་ཟུག་ཨང་ལེབ་འདུག་ལེ།